ນັ້ນນີ້ ປ່ອຍນັກໂທດອອກຈາກຄຸກ ນັກໂທດການເມືອງ ແລ້ວຂໍເຈລະຈາ ແຕ່ລະບຽບລະບອບນີ້ຂໍເຊີດຊູໄວ້ ຂໍຮັກສາໄວ້ ລະບອບຄອມມິວນິດເພິ່ນຫັ້ນນະ ເພາະເປັນແນວທາງຂອງຟີເດນ ກາສໂຕຣ ເປັນເຈົ້າພໍ່ຂອງບ້ານເມືອງ ເປັນຜູ້ປົກປັກຮັກສາບ້ານເມືອງ ຕ້ອງຕາມທາງຟີເດນ ກາສໂຕຣ. ອາເມລິກາວ່າໂນ ເຈົ້າຕ້ອງ surrender ຢ່າງດຽວ ຍອມຈຳນົນ ເຈົ້າຕ້ອງ surrender ແລ້ວຂ້ອຍຈະໃຫ້ເຈົ້າໄປພັກຢູ່ອາເມລິກາ ຫຼື ປະເທດໃດກໍໄດ້ ໃຫ້ເຈົ້າລີ້ໄພການເມືອງ ເພາະເຈົ້າຈະຢູ່ໃນປະເທດນັ້ນ ຈະມີຄົນທຳລາຍເຈົ້າ. ຂ້ອຍຈະໃຫ້ເຈົ້າໄປລີ້ໄພການເມືອງ ດ້ວຍເງິນຄຳທີ່ເຈົ້າມີ ຈະບໍ່ໄດ້ຍຶດຊັບຍຶດສິນຫຍັງເຈົ້ານະ ຍື່ນເງື່ອນໄຂໃຫ້ ແລະ ເຈົ້າປ່ອຍປະເທດໃຫ້ເປັນປະຊາທິປະໄຕ ໃຫ້ມີການເລືອກຕັ້ງ ໃຫ້ມີສິດເສລີພາບ ແລະ ການຄ້າການຂາຍປະເທດເຈົ້າ ເຂົາຈະໃຫ້ມັນຈະເລີນຂຶ້ນ. ອາເມລິກາຈະຊ່ອຍຄຸ້ມຄອງໃຫ້ເປັນປະເທດພາດເນີດ້ານການເສດຖະກິດການເມືອງ ການຄ້າ ລະຫວ່າງຄິວບາ ຄົນຄິວບາທີ່ໄປຢູ່ອາເມລິກາ ກັບຄືນໄປຢູ່ຄິວບາກໍໄດ້ ໄປທຳມາຫາກິນ ໄປເປັນນັກທຸລະກິດ ໄປລົງທຶນກໍໄດ້. ນີ້ ແທນທີ່ຈະຢູ່ໃນອາເມລິກາ ຄົນຄິວບາໃນດິນແດນອາເມລິກາ ດິນແດນມັນແພງ ເຂົາກໍກັບໄປຢູ່ບ້ານເຂົາ ດິນແດນໃກ້ຕໍ່ແຜ່ນກັນ. ເຂົາຂາຍບ້ານຂາຍເຮືອນເຂົາຢູ່ອາເມລິກາໄດ້ລ້ານ 2 ລ້ານ ເຂົາໄປຊື້ດິນຢູ່ຄິວບາໄດ້ເປັນ 10 ຫຼັງກໍໄດ້. ເຫັນບໍ່? ແມ້ແຕ່ຂ້າພະເຈົ້ານີ້ ຖ້າວ່າບ້ານຄິວບາເປັນປະຊາທິປະໄຕ ຂ້າພະເຈົ້າກໍຍັງຊິໄປຢູ່ເລື້ອຍໆ 3 ເດືອນໄປ ຊິທ່ຽວໄປປີໜຶ່ງສອງສາມເທື່ອພຸ້ນແຫຼະ ເພາະວ່າມັນອາກາດດີ. ຂ້າພະເຈົ້າຈະໄປຄິວບາຫຼາຍກວ່າ. ຖ້າມັນນັ້ນ ດີບໍ່ດີກໍຊິໄປຜູກຮັກຜູກສ່ຽວຜູກເຫີຍຢູ່ຫັ້ນ ຊິໄປຊ່ອຍເຂົາ ຊິໄປຊ່ອຍສ່ຽວຄິວບາ ຖ້າມັນເປັນປະຊາທິປະໄຕ. ນີ້ພີ່ນ້ອງ ຊິໄປຊ່ອຍຄອບຄົວຍາກຈົນ ເອົາເປັນພີ່ຮັກພີ່ແພງເອົາ ເພື່ອທ່ຽວໄປທ່ຽວມາ. ນີ້ພີ່ນ້ອງ ເອົາບໍ່ລະ? ເປັນບໍ່ລະ? ຖ້າຂ້າພະເຈົ້າເຂົ້າໄປໃນຄອບຄົວນັ້ນ ໃນຄິວບາ ສົມມຸດວ່າປະເທດຄິວບາ ອັນນີ້ຝັນເດີ ຖ້າຄິວບາປ່ຽນແປງ ມັນເປັນດິນແດນທີ່ງາມ ຂ້າພະເຈົ້າກໍຊິໄດ້ພັກຜ່ອນ ເງິນຂ້າພະເຈົ້າກໍຊິໄດ້ຊ່ອຍຄອບຄົວນັ້ນ ຂ້າພະເຈົ້າກໍຊິນຳວິທີຫາທຳມາຫາກິນໄປໃຫ້ ນັ້ນ ອັນນີ້ແຫຼະ. ເພາະວ່າຈາກຂ້າພະເຈົ້າໄປນີ້ ມັນຂີ່ຍົນບໍ່ດົນ ຂຶ້ນຍົນແປັບ ຈາກມອນທຣີອອລໄປລົງຄິວບາ ເຂົາທ່ຽວໄປຢູ່ແລ້ວ ຄົນເກເບັກນີ້ນະ. ຄົນເກເບັກນີ້ໄປຄິວບານີ້ຫຼາຍທີ່ສຸດ ໄປຢູ່ຫັ້ນນະ. ເມື່ອລະບອບແກວນຳພານີ້ແຮງແລ້ວ ແຮງແລ້ວກໍຕ້ອງຊ່ອຍກັນ ທຸ່ມຊ່ອຍກັນ ກູ້ຫວ່າງໆ ເບິດທຸກຄົນຊ່ອຍກັນ ຄົນລາວນີ້ໃຫ້ເປັນໃຈດຽວເດີ. ລຸງສຸນທະລານີ້ກໍອາຍຸບັ້ນປາຍພໍແຮງແລ້ວ ບໍ່ໄດ້ຢາກໄດ້ຫຍັງ ບໍ່ໄດ້ຢາກເປັນເຈົ້າເປັນນາຍດອກ ຢາກມີການປ່ຽນແປງ ແລະ ຢາກໄປມາສະບາຍ ຢາກຢູ່ສະບາຍ ຢາກກິນສະບາຍ ຢາກປອດໄພ ເບິດເທົ່ານັ້ນ ຈົບ. ແລ້ວຕອນນັ້ນກໍມອບໃຫ້ພວກຊາວໜຸ່ມເຂົາປົກຄອງບໍລິຫານບ້ານເມືອງຕໍ່ໄປ ໃຫ້ມີການປ່ຽນແປງ ແລະ ຈະໄປຊ່ອຍລູກຊ່ອຍເຕົ້າ ຊ່ອຍລູກຊ່ອຍຫຼານ ຜູ້ທຸກຜູ້ຍາກ ຜູ້ບໍ່ມີອັນຊ່ອຍຕົວເອງບໍ່ໄດ້ຫັ້ນນະ. ຂ້າພະເຈົ້າໄປເຫັນຂ່າວຢູ່ເມືອງໄທມື້ນີ້ ເຫັນຄອບຄົວໜຶ່ງອອກໜ້າໜັງສືພິມ ຕຳຫຼວດໄປຈັບ ພໍ່ແມ່ທຸກຍາກ ທຸກ ທຸກອີ່ຫຼີໃດ໋ ຢູ່ໃນກະທຸ້ມ ເອົາໜັງສືພິມປົກ ເອົາກະດາດປົກເຮັດເຮືອນ ລູກສອງສາມຄົນ ນອນໃນກະຕ໊ອບ ເອົາແພະເອົາຟາກເຮັດຂ້າງນອນ ເອົາຊຸ້ມໄມ້ ໃນຊຸ້ມໄມ້ ຝົນຕົກຟ້າຮົ່ວໄຫຼລົງມາກະປຽກ. ພໍ່ໄປລັກເງິນ ມັນຫິວໄຫຼໄປລັກເງິນ ລັກເງິນຄົນມາວັດ ລັກກະເປົາເຂົາ ເຂົາຈັບໄດ້ ຜູ້ຈັບກະໄຫ້ນຳ ຕຳຫຼວດຈັບກະໄຫ້ນຳ ອີ່ຕົນ ແຕ່ຕ້ອງປະຕິບັດຕາມກົດໝາຍ. ພີ່ນ້ອງ ເປັນຫຍັງປະເທດໄທມັນຈະເປັນຈັ່ງຊັ້ນ? ມັນຈະມີຄົນແບບນັ້ນ. ເດັກນ້ອຍນະ ເດັກນ້ອຍເກີດມານະ ໃນປະເທດການາດານີ້ ລັດຖະບານເປັນລູກລັດຖະບານ. ການາດາໄດ໋ນີ້ ເກເບັກໄດ໋ນີ້ ເປັນລູກລັດຖະບານ. ຖ້າພໍ່ແມ່ລ້ຽງບໍ່ດີ ລັດຖະບານມາເອົາໄປລ້ຽງ. ເຂົາຈັບພໍ່ແມ່ໄປເຂົ້າຄຸກເດ້ ຄັນເຮັດບໍ່ດີ. ຖ້າລາຍໄດ້ຕ່ຳກວ່າຄອບຄົວໜຶ່ງ 15,000 ລັດຖະບານຊ່ອຍເຈົ້າ, ລັດຖະບານລ້ຽງເຈົ້າ, ເຮືອນຫຼວງ, ໄຟຟ້າກໍຢູ່ໃນຫັ້ນ, ນ້ຳກໍຢູ່ໃນຫັ້ນ, ບໍ່ໄດ້ເສຍ. ຢູ່ເຮືອນຫຼວງ, ຢູ່ໂກອອບ, ຢູ່ເຮືອນໂກອອບ, ຢູ່ເຮືອນຫຼວງ, ມີເຮືອນຫຼວງຢູ່, ເຮືອນລັດຖະບານ, ໂລເຢໂມດິກ ພີ່ນ້ອງ. ອາເມລິກາກໍຄືກັນ. ຂ້າພະເຈົ້າໄປອາເມລິກາ ຢູ່ລັດຄອນເນຕິກັດນີ້ນະ, ຄົນລາວທີ່ລາຍໄດ້ຕ່ຳ ຢູ່ເຮືອນຫຼວງ, ຢູ່ບ້ານຫຼວງ ພີ່ນ້ອງ. ເຫັນບໍ່ລະ? ດັ່ງນັ້ນປະເທດຂອງເຂົາຈັ່ງເປັນຫຍັງ ກໍຍັງມີຄົນຮັກຄົນໂຈນ, ກໍຍັງມີໂຈນ. ແຕ່ອັນນີ້ເດັກນ້ອຍນະ ສາມສີ່ຄົນນະ ອາຍຸບໍ່ໄດ້ຮັບເງິນເດືອນຈັກຄົນ, ບໍ່ມີເງິນຈາກລັດຖະບານຈັກຄົນ, ບໍ່ມີລາຍໄດ້, ແມ່ກໍບໍ່ມີລາຍໄດ້, ພໍ່ກໍບໍ່ມີລາຍໄດ້, ການກໍບໍ່ມີ, ອັນກິນແຕ່ລະມື້ກໍບໍ່ມີ, ຕົ້ມນ້ຳເຂົ້າໃຫ້ລູກກິນ ບໍ່ມີນົມ. ບາດຜູ້ຮັ່ງຮັ່ງເຫຼືອເກີນໃນປະເທດໄທ, ຜູ້ລວຍລວຍເຫຼືອເກີນໃນປະເທດໄທ. ເຫັນບໍ່? ມັນເປັນຫຍັງ? ຝົນຕົກບໍ່ທົ່ວຟ້າແລ້ວນັ້ນ ແມ່ນບໍ່ລະ? ພີ່ນ້ອງຜູ້ຟັງຢູ່ນີ້ ຟັງເບິ່ງດູ ຄົນໄທ ອະທິບາຍໄດ້ບໍ່? ອະທິບາຍໄດ້ບໍ່? ຕາຕາລາ ອະທິບາຍລູກເບິ່ງດູ ອະທິບາຍເບິ່ງ. ເຈົ້າຊິແກ້ວ່າແນວໃດ? ເຈົ້າຊິແກ້ວ່າຍ້ອນຫຍັງ? ຍ້ອນຫຍັງເຈົ້າເປັນຈັ່ງຊັ້ນ? ຜູ້ທຸກທຸກເຫຼືອຮ້າຍ, ຜູ້ຮັ່ງຮັ່ງເຫຼືອເກີນ. ຮັ່ງຈົນວ່າບໍ່ມີບ່ອນໄວ້ເງິນຜູ້ຮັ່ງນະ. ມັນເປັນດ້ວຍເຫດໃດລະ? ເບິ່ງດູ. ໄລ່ເບິ່ງ, ພວກເຈົ້າກໍໄລ່ເບິ່ງ. ແລະຜູ້ທຸກນີ້ກໍຈະເບິ່ງ ມັນເປັນແບບນີ້ເປັນລ້ານໆ ເປັນຫຼາຍໆລ້ານຄອບຄົວ. ອາດຈະເປັນ 10 ລ້ານກໍໄດ້ ຄອບຄົວເປັນແບບນີ້ນະ. ແຕ່ມີໃຜໄປສົນໃຈບໍ່ລະ? ຢາກໃຫ້ມັນຕາຍໄວໆ ຄືຄວາມສາມັກຄີເດີພວກເຈົ້າເດີ. ຢາກໃຫ້ລະບອບນີ້ຕາຍໄວໆຫັ້ນນະ ແມ່ນຄວາມສາມັກຄີ, ແມ່ນເຂົ້າໃຈກັນ, ເຫັນໃຈກັນ, ຄົນທຸກເຫັນໃຈຄົນທຸກ, ຄົນຕໍ່ສູ້ເຫັນໃຈຄົນຕໍ່ສູ້. ພວກທີ່ເປັນຄົນລາວນີ້ຕ້ອງເຫັນໃຈກັນໝົດ, ເຂົ້າໃຈກັນໝົດ, ບໍ່ຕ້ອງຖົກຖຽງກັນອີກ. ເວົ້າເປັນສຽງດຽວ. ຊິເວົ້າແບບຂຽວເວົ້າກໍໄດ້, ຂ້າພະເຈົ້າພ້ອມໂລດ. ຍົກໃຫ້, ບໍ່ຈຳເປັນຕ້ອງເປັນດັອກເຕີດອກ. ສະບາຍດີແນສ. ນັ້ນ ພີ່ນ້ອງເຂົ້າໃຈເບິ່ງດູນະ. ສະບາຍດີດາໂມບາຍ. ໄລ່ເບິ່ງດູ. ເດັກນ້ອຍນະ ມັນຢູ່ໃນໄວການຄຸ້ມຄອງຂອງລັດຖະບານເດ້. ເກີດມານັ້ນ ລັດຖະບານການາດານີ້ເຂົາໃຫ້ລູກຂ້າພະເຈົ້າຕອນຍັງນ້ອຍ, ຕອນອາຍຸ 1 ປີ 2 ປີ. ລັດຖະບານເກເບັກກໍໃຫ້, ລັດຖະບານການາດາກໍໃຫ້ທຸກເດືອນ. ເງິນໄດ້ຈາກລັດຖະບານກາງ ເດືອນໜຶ່ງບໍ່ຕ່ຳກວ່າ 300 ກວ່າຫຼຽນ, 400. ໄດ້ຈາກລັດຖະບານເກເບັກກໍ 300-400, ລວມແລ້ວ 700-800 ໃດ໋. ໄດ້ເງິນເດັກນ້ອຍໃດ໋, ເດັກນ້ອຍຕ່ຳກວ່າ 18 ປີ, ຈົນຮອດ 18 ປີ ລັດຖະບານຈຶ່ງເຊົາລ້ຽງ. ກາຍ 18 ປີໄປແລ້ວ ໄປເຂົ້າມະຫາໄລ, ລັດຖະບານກໍຍັງໃຫ້ລ້ຽງລູກຂ້າພະເຈົ້າທຸກຄົນ ສາມຄົນນີ້ນະ. ໄດ້ເງິນຈາກລັດຖະບານຕອນໄປຮຽນມະຫາໄລ ເຄິ່ງຕໍ່ເຄິ່ງ. ສົມມຸດເຂົາໃຫ້ 20,000, 10,000 ຫັ້ນເຮົາໄດ້ຈ່າຍຄືນ, 10,000 ບໍ່ໄດ້ຈ່າຍ. ລັດຖະບານຊ່ວຍເຄິ່ງໜຶ່ງ. ຄົນເຫຼົ່ານີ້ຈັ່ງກາຍເປັນບຸກຄະລາກອນທີ່ມີຄຸນນະພາບ, ຈັ່ງຮຽນຈົບປະລິນຍາ ປະລິນຍາໂທ, ຍ້ອນລັດຖະບານເຂົາຊ່ອຍ. ຢືມເງິນຈາກລັດຖະບານໄດ້, ທຳງານແລ້ວໄດ້ຈ່າຍຄືນ. ເມືອງໄທມັນບໍ່ທຳ ຍ້ອນມີ ຊິແມ່ນແນວນັ້ນຕິບໍ? ດັ່ງນັ້ນ ເຂົາຈຶ່ງບໍ່ສົນໃຈເລື່ອງປະຊາທິປະໄຕ, ເຂົາຈຶ່ງບໍ່ສົນໃຈຢາກເຮັດແບບນີ້. ເພາະວ່າຄົນລວຍມັນບໍ່ຢາກໃຫ້ເຮັດເດ້. ຖ້າມາເປັນຂ່າວໄດ້ ສະແດງວ່າໂຊກດີແລ້ວລະລຸງ, ມີຄົນຕຽມຈະຊ່ວຍແລ້ວ. ຂໍແຄ່ເປັນຂ່າວອອກມາ, ດຽວຄົນດີໆໃນໄທກໍເຂົ້າໄປຊ່ວຍ. ໄມ່ໝົດ, ໄມ່ໝົດ. ເພາະລະບົບຄົນຊ່ວຍຄົນມັນໄມ່ໝົດ, ເພາະວ່າເຂົາກໍມີເວລາຢຸດ. ແຕ່ຖ້າ ລະບົບສັງຄົມ, ລະບົບລັດຖະບານ ຊ່ວຍມັນກໍໄດ້ ເພາະປະເທດໄທກໍເປັນປະເທດທີ່ມີເງິນຢູ່ເດ້ ເຫັນບໍ່? ມີການຄ້າຢູ່ເດ້ ແຕ່ວ່າພວກການຄ້າເຂົາເອົາແຕ່ເຂົາ ເຂົາສ້າງຄວາມລ່ຳຄວາມລວຍແຕ່ເຂົາ ເຂົາເອົາແຕ່ລູກເຂົາໄດ້ຮັບການສຶກສາດີ. ຄົນຍາກຈົນແບບນີ້ ໂອກາດຊິເຖິງໂຮງຮຽນຍາກ ຕ້ອງໄດ້ອອກໂຮງຮຽນ ແມ່ນບໍ່? ສາມອ້າຍນ້ອງຫັ້ນນະ ແມ່ຕິດຢາ ພໍ່ຕິດຢາ ເຫັນບໍ່? ອັນນີ້ກໍເປັນຂ່າວທີສອງທີ່ລຸງໄປເບິ່ງຫັ້ນນະ ພໍ່ຕິດຢາ ແມ່ຕິດຢາ ອ້າຍຕ້ອງໄດ້ອອກໂຮງຮຽນມາລ້ຽງນ້ອງ ເດັກນ້ອຍຕ້ອງໄດ້ໄປທຳງານ ຕ້ອງຂາຍແຮງງານ ບາງເທື່ອກໍໄປຂາຍຢາ ເຮືອນກໍປານເຮືອນນະລົກພຸ້ນ ປານຄອກໄກ່ພຸ້ນ ໄປເຊົ່າເຂົາຢູ່. ສັງຄົມມັນເປັນຢ່າງນີ້ ລຸງກໍໄປເຫັນມາເບິດແລ້ວ ເຫັນມາເບິດແລ້ວ. ແຕ່ຖາມວ່າເຂົາເຈົ້າຊິເຂົ້າໃຈບໍ່ແນວນີ້? ບໍ່ເຂົ້າໃຈເດ້. ຄົນລວຍນີ້ເຂົາບໍ່ເຂົ້າໃຈເດ້. ແມ້ແຕ່ໃນເມືອງໄທກໍຍັງບໍ່ເຄີຍເຫັນເປັນແບບນີ້. ເຂົາໄມ່ຮູ້ຈັກວ່າສັງຄົມມັນຕ່ຳ ມັນເປັນຂະໜາດນີ້ເດ້ ເຂົາບໍ່ຮູ້ເດ້. ຄົນທີ່ນັ່ງໃນສະຖານີ ຄົນທີ່ນັ່ງໃນລັດຖະບານ ຄົນທີ່ນັ່ງໃນຂ້າລາຊະການ ເຂົາໄມ່ຮູ້ຄວາມຍາກຈົນນະ ເຂົາໄມ່ຮູ້. ເຂົາໄມ່ໄດ້ລົງເລິກນະ ເຂົາລົງແຕ່ຕອນຫາສຽງ. ເອົາລະ ດັ່ງນັ້ນ ຄິວບານີ້ ຂ້າພະເຈົ້າຈະເດົາໃຫ້ເລີຍ ເພິ່ນຢາກແກ່ຍາວໄປຈົນວ່າໂດນັລ ທຣຳນີ້ຕົກອຳນາດ ເພິ່ນຊິໄດ້ສືບຕໍ່ຊີວິດເພິ່ນ. ແຕ່ຖາມວ່າເພິ່ນຊິມີໂອກາດຂະໜາດນັ້ນບໍ່? ໂດນັລ ທຣຳລາວບອກລາວຊິຈັດການກ່ອນເດ້. ມາໂກ ຣູບິໂອບອກຈະຈັດການກ່ອນເດ້. ເຈົ້າຕ້ອງລົງຢ່າງດຽວ ຢ່າງດຽວເດ້. ປິດເຈົ້າທຸກດ້ານແລ້ວດຽວນີ້ນະ. ດັ່ງນັ້ນຄິວບານີ້ຕ້ອງລົງ. ດັ່ງນັ້ນໃຜເຄີຍເຮັດແບບນີ້ນະ? ລັດຖະບານໃດມາກໍບໍ່ເຄີຍແຕະ ບໍ່ເຄີຍແຕະປະເທດອັນຄິວບາ. ລັດຖະບານໂອບາມາ ລັດຖະບານຄລິນຕັນ ກໍມີແຕ່ໄປເປີດໃຫ້ຄິວບາ ມີແຕ່ໄປຊ່ອຍຄິວບາໃຫ້ມັນຢູ່ໄດ້ ໃຫ້ລັດຖະບານຢູ່ໄດ້ ໄປຊ່ອຍລັດຖະບານຫວຽດນາມ ໄປຊ່ອຍລັດຖະບານລາວ ພວກເດໂມແຄຣັດ ໃຫ້ມັນຢູ່ໄດ້ ໃຫ້ລັດທິຄອມມິວນິດຢູ່ໄດ້. ແຕ່ໂດນັລ ທຣຳນີ້ຈັດການເລີຍ ມ້ຽນເມົາມັນເລີຍພີ່ນ້ອງ. ບໍ່ມີລັດຖະບານໃດກ້າຈັດການອີຣານ ຂ້າຄົນເປັນໝື່ນເປັນແສນ ຂ້າຄົນມາຕະຫຼອດ ກໍບໍ່ມີໃຜແຕະ. ຄັ້ງນີ້ໂດນັລ ທຣຳເຮັດ ຊັອກຕາຍທັງໂລກພີ່ນ້ອງ. ຊັອກຕາຍທັງໂລກ. ບາງຄົນເສຍຜົນປະໂຫຍດນີ້ຄຽດແຄ້ນຂ້ອຍບໍ່ຊ່ອຍ ບໍ່ຢາກຊ່ອຍ. ໂດນັລ ທຣຳແຮ່ງຊິເຮັດຄັກບາດນີ້ ເປັນພີ່ນ້ອງ ຂ້າພະເຈົ້າຊິເວົ້າໃຫ້ທ່ານຟັງ. ບາງຄົນໂດນັລ ທຣຳໄປບໍ່ໄດ້ແລ້ວ ຈັ່ງຂໍການຊ່ວຍເຫຼືອໝູ່ ບໍ່ແມ່ນໃດ໋ພີ່ນ້ອງ. ລາວຫຼິ້ນເກມການເມືອງ ການເມືອງຕ່າງປະເທດ. ທ້າວທຣຳລາວເວົ້າຈັ່ງຊີ້ ເຈົ້າຫາຜົນປະໂຫຍດໃນກອສຮອມູສນັ້ນນະ ນ້ຳມັນນີ້ແມ່ນເຈົ້ານະຊື້ຫຼາຍກວ່າໝູ່ນະ. ທ້າວຈີນກໍຊື້ຫຼາຍ ທ້າວຢູໂຣບກໍຊື້ຫຼາຍ ທ້າວເອເຊຍກໍຊື້ຫຼາຍ ແລະເຈົ້າບໍ່ຢາກມາເຮັດເລື່ອງນີ້ນະ ຂ້ອຍຊິປ່ອຍມັນເປັນແບບນີ້ກໍໄດ້. ອາເມລິກາຂຸດນ້ຳມັນຂຶ້ນມາຈາກເທັກຊັສ ຂຸດແຮ່ຫາຍາກໃນເທັກຊັສ ລົງທຶນເປັນຫຼາຍພັນລ້ານ ແລ້ວເງິນທີ່ໄດ້ມາຊິໄປເຮັດກຳແພງສຸດອາເມລິກາ ສຸດເທັກຊັສ ຈາກໂອໄຮໂອເຖິງອີ່ຫຍັງ ໄປຈົນສຸດພຸ້ນແຫຼະ ຊາຍແດນເມັກຊິໂກນັ້ນ. ນັ້ນ ເຂົາຊິເຮັດກຳແພງ ຕ້ອງສືບຕໍ່ເຮັດກຳແພງຈົນຈົບ. ກີດກັນເລື່ອງຄົນອົບພະຍົບເຂົ້າມານີ້ງຽບແລ້ວດຽວນີ້ນະ. ຕັ້ງແຕ່ກີ້ຍ່າງຕັ້ງແຕ່ພຸ້ນແຫຼະ ແຕ່ປະເທດອາເມລິກາໃຕ້ພຸ້ນ ໄຫຼກັນມາຍືດ ຍືດ ຍືດຍາມຕາມທາງ ຊິມາຢູ່ອາເມລິກາ. ແລະພວກເຈົ້າເຂົ້າໃຈຢູ່ບໍ່ພີ່ນ້ອງ ວ່າເປັນຫຍັງຄົນຈັ່ງຢາກມາຢູ່ອາເມລິກາ? ຄັນວ່າອາເມລິກາບໍ່ດີ ເປັນຫຍັງເຂົາບໍ່ໄປຈີນ? ເປັນຫຍັງເຂົາບໍ່ໄປໂຊວຽດ? ເປັນຫຍັງເຂົາບໍ່ໄປຣັດເຊຍ? ເປັນຫຍັງເຂົາຢາກມາອາເມລິກາ? ຄົນຈີນກໍຫຼັ່ງໄຫຼມາອາເມລິກາມະຫາສານ. ກໍຄິດວ່າຊິເປັນແນວນັ້ນໄດ໋ແນັດ. ຖ້າບໍ່ລົງ ເຂົາກໍຊິໄປຈັບເອົາຄືແນວນັ້ນແຫຼະ. ດຽວນີ້ເຂົາອອຟເຟີໃຫ້ເຈົ້າ